ܚܙܝܢ̈ܐ ܝܩܝܪ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 9 ܒܝܪܚܐ ܕ10، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܝܘܬܒܘܪܝ، ܓܘ ܡܠܟܘܬܐ ܕܣܘܝܕܢ، ܥܡ ܚܕ ܐܪܚܐ ܝܩܝܪܐ ܕܝܠܗ ܗܘܝܐ ܝܠܗ ܓܘ ܡܠܟܘܬܐ ܕܣܘܝܕܢ ܡܢ ܩܕܡ ܥܕܢܐ، ܒܣ ܓܗܐ ܩܕܡܝܬܐ ܝܠܗ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܘܒܚܫܒܢ ܒܘܫܝܘܬܐ ܕܒܢܝ̈ ܐܘܡܬܢ ܝܕܥܝ ܠܗ، ܕܝܠܗ ܡܝܩܪܐ ܢܝܢܘܣ ܬܪܢܝܢ. ܡܝܩܪܐ ܢܝܢܘܣ، ܪܒܐ ܚܕܘܬܐ ܘܐܝܩܪܐ ܝܠܗ ܕܬܦܩܐ ܒܝܘܟܘܢ، ܘܐܚܢܝ ܐܦܬܐ ܪܒܐ ܓܕܢ̈ܐ ܝܘܚ ܕܗܘܐ ܠܗ ܐܝܐ ܐܦܬܐ ܩܕ ܕܗܘܐ ܠܢ ܚܕܟܡܐ ܒܘܩܪ̈ܐ ܥܡܘܟܘܢ. ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܩܕ ܒܫܝܢܐ ܩܘܒܠܚ ܠܘܟܘܢ ܠܐܟܐ، ܘܕܘܙܘܬܐ ܐܝܬ ܗܘܐ ܠܢ ܪܒܐ ܪܒܐ ܚܕܘܬܐ ܓܘܪܬܐ ܩܕ ܡܢܘܟܘܢ ܠܐܟܐ ܫܘܪܟ ܠܢ ܓܘ ܕܐܗܐ federation ܩܕ ܫܦܝܪܬܐ convention ܐܘܪܚܐ ܕܪܝܐ ܝܗܘܐ. ܒܣܝܡܐ، ܒܫܝܢܐ ܐܬܐ ܠܘܟܘܢ ܡܢ ܬܡܐ ܘܗܠ ܠܐܟܐ. ܐܚܢܢ ܐܝܟ ܥܝܕܐ ܗܡܫܐ ܟܐ ܛܠܒܚ ܡܢ ܐܪܚܢ ܕܡܕܥ ܠܢ ܒܘܬ ܓܢܝܗܝ. ܩܐ ܡܕܥܝܬܘܢ ܩܐ ܒܘܬ ܓܢܘܟܘܢ ܡܢܝ ܝܠܗ ܢܝܢܘܣ ܬܪܢܝܢ، ܡܐܝܟܐ ܝܠܗ ܫܪܫܘܟܘܢ، ܐܝܟܐ ܝܬܘܢ ܝܠܝܕܐ، ܐܝܟܐ ܚܝܘܬܘܢ ܘܗܕܟܐ ܡܢܕܝ. ܡܨܝܬܘܢ ܦܩܕܝܬܘܢ؟ ܐܢܐ ܕܐ ܐܝܟ ܒܚܫܒܢ ܒܘܫܝܘܬܐ ܕܐܘܡܬܢ ܐܬܘܪܝܬܐ، ܟܠ ܚܕ ܒܢܝ̈ ܐܘܡܬܢ ܐܢܐ ܒܚܫܒܢ ܟܡܘܣ ܐܣܕܘܬܐ ܝܗܒܠܗ ܩܕ ܟܠܢ ܟܘܝܫܐ ܝܘܚ. ܡܢ ܐܬܪܐ ܠܐܬܪܐ، ܡܢ ܡܕܝܢܬܐ ܠܡܕܝܢܬܐ، ܦܨܠܐ ܕܩܛܠܐ، ܦܪܡܐ، ܡܪܩܬܐ، ܟܠ ܚܕ ܦܨܠܐ ܒܝܬܐ ܝܠܗ. ܘܐܢܐ ܕܐܟܝ ܕܒܝܕܥܝܐ ܝܬܘܢ ܫܡܝ ܝܠܗ ܢܝܢܘܣ ܬܪܢܝܢ، ܐܝܢܐ ܫܡܝ ܐܨܠܝܐ ܝܠܗ ܝܥܩܘܒ، ܝܥܢܝ ܢܝܢܘܣ ܝܥܩܘܒ. ܐܗܐ ܝܠܗ ܫܡܢ ܫܪܫܝܐ ܐܨܠܝܐ، ܐܝܢܐ ܒܘܬ ܚܛܪ ܕܩܕ ܒܒܝ ܡܢ ܒܓܕܕ ܓܪܝ ܐܬܝ ܗܘܐ ܠܐܝܪܢ، ܒܚܕ ܦܨܠܐ ܕܩܕ ܠܐ ܝܗܘܐ ܒܫܒܩܐ ܐܬܘܪ̈ܝܐ ܦܠܛܝ ܗܘܘ، ܐܝܢܐ ܩܐ ܐܪ̈ܡܢܝܐ ܒܘܫ ܪܗܬ ܗܘܐ ܦܠܛܐ. ܫܡܗ ܫܚܠܘܦܗ ܝܠܗ ܥܒܕܗ ܝܠܗ ܬܪܢܝܢ، ܡܢ ܝܥܩܘܒ. ܡܢ ܝܥܩܘܒ ܫܚܠܘܦܗ ܝܠܗ ܬܪܢܝܢ. ܒܕܐܗܐ ܦܨܠܐ ܐܚܢܢ ܐܗܐ ܫܡܐ ܒܐܬܝܐ ܝܠܗ ܥܠܢ. ܚܪܬܐ ܒܒܝ ܩܕ ܒܐܬܝܐ ܝܠܗ ܡܢ ܒܓܕܕ ܩܐ ܠܓܒܐ ܕܐܘܪܡܝ، ܝܡܐ ܕܝܝ ܒܓܒܪܐ ܝܠܗ. ܝܡܐ ܕܝܝ ܒܓܒܪܐ ܝܠܗ، ܚܪܬܐ ܐܚܢܢ ܟܢܐ، ܒܒܝ ܠܐ ܝܗܘܐ ܚܕ ܐܢܫܐ ܫܠܝܐ ܝܬܒ ܗܘܐ. ܕܐܟܝ ܕܒܝܕܥܝܐ ܝܘܚ، ܐܘܡܬܢ ܗܡܫܐ ܗܘܝܐ ܝܘܚ ܓܘ ܪܩܪܩܐ، ܦܠܫܐ، ܓܘ ܟܠ ܚܕ ܦܨܠܐ. ܐܚܪܢܐ ܓܘ ܐܘܪܡܝ ܠܐ ܝܠܗ ܡܝܨܐ ܟܠܐ، ܒܘܬ ܚܛܪ ܕܩܕ ܝܗܘܐ ܐܬܘܪܝܐ ܘܟܠܝܐ ܝܗܘܐ ܓܘ ܚܕܟܡܐ ܦܠܫ̈ܐ ܩܕ ܠܐ ܓܪܝ ܗܘܝ ܗܘܐ. ܒܕܗܘ ܦܨܠܐ ܡܢ ܐܘܪܡܝ ܕܐ ܒܥܪܩܐ ܝܠܗ، ܒܪܫܐ ܝܠܗ ܠܓܒܐ ܕܚܘܙܣܬܢ، ܐܒܕܢ، ܬܡܐ، ܩܕ ܡܢ ܬܡܐ ܥܪܩ ܐܙܠ ܠܓܒܐ ܕܟܘܝܬ. ܩܕ ܐܚܪܢܐ ܫܛܐ، ܩܕ ܫܛܐ ܫܒܪ ܐܙܠ. ܕܐܟܝ ܕܗܘܐ ܠܗ ܩܕ ܐܚܪܢܐ ܦܝܫܐ ܝܠܗ ܬܡܐ، ܘܐܚܪܢܐ ܦܝܫܐ ܝܠܗ ܓܘ ܩܘܡܦܢܝܐ ܕܢܘܝܛܐ ܫܘܠܐ ܡܫܟܘܚܐ ܝܠܗ، ܘܝܡܝ ܒܟܘܟܐ ܝܠܗ ܬܡܐ ܟܣܠܗ، ܘܐܚܪܢܐ ܐܚܢܢ ܒܪܝܐ ܝܘܚ ܬܡܐ. ܐܢܐ ܓܢܝ ܒܪܝܐ ܝܘܢ ܓܘ ܐܒܕܢ. ܘܐܚܪܢܐ ܫܠܝܐ ܠܐ ܝܗܘܐ ܦܝܫܐ، ܐܚܪܢܐ ܚܕܟܡܐ ܩܘܡܝܬ̈ܐ ܩܘܘܡܢܐ، ܩܕ ܐܚܪܢܐ ܓܪܝ ܥܪܩ ܗܘܐ. ܐܝܢܐ ܒܚܝܠܐ ܕܡܪܝܐ ܡܘܓܕܢܝ ܗܕܐ ܗܘܐ ܠܗ ܩܕ ܐܚܪܢܐ ܠܐ ܥܪܩ ܠܗ، ܦܝܫ ܠܗ ܬܡܐ. ܗܪ ܓܘ ܐܒܕܢ. ܗܪ ܓܘ ܐܒܕܢ ܦܝܫ ܠܗ، ܗܠ ܐܚܪܢܐ ܫܘܢܝ ܠܗ ܡܢ ܕܐܢܝ ܚܝ̈ܐ. ܗܘܐ ܢܝܚܐ ܗܘܐ ܠܗ ܡܢܚܐ. ܐܝܬܐ ܐܚܢܢ ܡܢ ܬܡܐ ܐܚܪܢܐ، ܡܢ ܒܬܪ ܫܢܝܬܐ ܕܒܒܝ، ܐܢܐ ܝܘܢ ܗܘܐ ܩܘܪܒܐ ܕ7 ܫܢ̈ܐ، ܡܢ ܬܡܐ ܟܘܝܫ ܠܢ ܚܫ ܠܢ ܩܐ ܬܗܪܢ. ܡܢ ܬܗܪܢ ܐܚܪܢܐ، ܩܕ ܐܚܪܢܐ ܓܘܪܘܣ ܠܢ ܓܘ ܫܢ̈ܐ ܕ900، ܡܢ ܬܡܐ ܕܐ ܟܘܝܫ ܠܢ ܚܫ ܠܢ ܥܠ ܐܬܪܐ ܕܐܡܪܝܟܐ. ܐܚܪܢܐ ܡܢ ܐܢܐ 27 ܫܢ̈ܐ ܝܘܢ ܗܘܐ ܓܘ ܐܡܪܝܟܐ ܐܬܝܢ، ܗܠ ܐܕܝܐ ܐܚܪܢܐ ܗܪ ܡܛܡܪܡܝ ܬܡܐ ܒܚܝܐ ܝܘܚ. ܗܪ ܗܠܐ ܒܚܝܐ ܝܬܘܢ. ܘܡܨܬ ܚܕܟܐ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܒܝܬܘܬܘܟܘܢ، ܓܒܝܪ̈ܐ ܝܬܘܢ، ܐܝܬܠܘܟܘܢ ܒܢܘܢ̈ܐ؟ ܐܢܐ ܚܕ ܗܝܡܢܘܬܐ ܐܝܬ ܗܘܐ ܠܝ، ܩܕ ܓܢܝ ܙܥܘܪܐ ܝܘܢ ܗܘܐ ܒܒܝ ܡܘܢܝܚܐ ܝܠܗ. ܚܕ ܗܝܡܢܘܬܐ ܐܝܬ ܗܘܐ ܠܝ ܩܕ ܓܪܝ ܙܥܘܪܐ ܓܘܪܚ، ܩܕ ܡܨܚ ܝܠ̈ܐ ܙܥܘܪ̈ܐ ܗܘܝ ܠܢ. ܝܠ̈ܐ ܙܥܘܪ̈ܐ ܚܙܚ ܠܗܘܢ، ܓܪܘܣܚ ܠܗܘܢ، ܡܓܒܪܚ ܠܗܘܢ، ܓܘ ܚܕܘܬܐ، ܓܘ ܚܫܐ، ܟܠ ܚܕ ܡܢܕܝ ܡܨܚ ܗܘܚ ܬܡܐ. ܐܢܐ ܕܐ ܗܪ ܐܗܐ ܒܬܚܡܢܬܝ ܝܗܘܐ، ܪܒܐ ܓܠܕܐ ܙܘܘܓ ܠܢ. ܝܥܢܝ ܡܘܫܟܚ ܠܝ، ܡܘܓܕܢܝ، ܫܪܝܟܐ ܕܚܝܘܬܢ ܘܐܚܪܢܐ ܓܒܝܪܢ، ܡܘܝܐ ܠܢ ܬܪܝ ܝܠ̈ܐ ܙܥܘܪ̈ܐ ܗܪ ܓܘ ܐܝܪܢ، ܓܘ ܬܗܪܢ. ܒܪܙܘܓܝ ܝܠܗ ܓܟܠܝܢ، ܘܐܚܪܢܐ ܬܡܐ ܡܘܝܐ ܠܢ ܬܪܝ ܒܢܬ̈ܐ. ܡܢ ܒܬܪ ܬܪܝ ܒܢܬ̈ܐ ܬܘܚܡܢ ܠܢ ܩܕ ܐܚܪܢܐ ܠܐ ܡܨܚ ܦܝܫܚ ܓܘ ܕܐܗܐ ܐܬܪܐ. ܐܬܪܐ ܠܐ ܝܗܘܐ ܒܕܗܘ ܦܨܠܐ ܫܝܢܝܐ ܒܬܚܡܢܬܐ ܕܝܢ ܥܠ ܓܒܐ ܕܝܢ. ܘܐܗܐ ܡܢܕܝ ܬܘܚܡܢ ܠܢ ܓܢܝ ܡܢ ܒܪܙܘܓܝ ܩܕ ܦܠܛܚ ܡܢ ܐܬܪܐ، ܡܢ ܐܝܪܢ، ܘܟܘܝܫ ܠܢ ܐܬܐ ܠܢ ܩܐ ܐܡܪܝܟܐ. ܦܚܠܬ ܠܝ، ܐܝܡܢ ܦܠܝܛ ܠܘܟܘܢ ܡܢ ܐܬܪܐ، ܝܗܘܐ ܡܢ ܒܬܪ ܩܘܡܐ ܡܫܠܡܢܝܐ ܕܡܫܠܡܢܘܬܐ ܕܚܘܡܝܢܝ ܝܢ ܡܢ ܩܕܡ؟ ܐܢܐ ܗܝ ܥܕܢܬܐ ܐܚܪܢܐ Islamic Revolution. ܐܚܪܢܐ ܗܝ ܥܕܢܬܐ ܕrevolution ܫܪܘܝܐ ܝܗܘܐ، ܐܢܐ ܚܫ ܠܝ ܥܣܟܪ ܓܘ ܚܕ ܥܕܢܐ ܪܒܐ ܪܒܐ ܚܪܒܐ. ܝܥܢܝ revolution ܠܐ ܝܗܘܐ ܫܘܪܝܬܐ، ܐܢܐ ܚܫ ܠܝ، ܘܐܢܐ ܒܦܠܓܐ ܕܥܣܟܪ ܝܘܢ ܗܘܐ ܩܕ revolution ܫܘܪܐ ܠܗ، ܘܚܪܬܐ ܩܕ ܡܢ ܒܬܪ revolution ܫܘܪܐ ܠܗ، ܦܠܫܐ ܕܐܝܪܢ ܥܝܪܩ ܫܘܪܐ ܠܗ. ܐܢܐ ܓܘ ܟܠ ܕܐܢܝ ܡܢܕܝܢ̈ܐ ܝܘܢ ܗܘܐ. ܝܥܢܝ ܫܪܝܬܐ ܗܠ ܚܪܬܐ. ܚܪܬܐ. ܐܚܟܝ ܕܘܙܘܬܐ ܐܢܐ ܣܠܡܬ ܦܠܝܛ ܠܝ ܗܪ ܡܢ ܓܘ ܥܣܟܪ، ܠܐ ܝܘܢ ܗܘܐ ܚܘܙܕܓܐ، ܒܥܝ ܗܘܐ ܫܕܪܝ ܗܘܐ ܠܝ ܩܐ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ ܩܕ ܝܘܢ ܗܘܐ ܡܫܝܚܝܐ. ܗܝ ܥܕܢܬܐ، ܥܕܢܐ ܕܡܠܟܐ ܛܥܘܝ ܗܘܐ ܒܬܪ ܡܫܝܚܝ̈ܐ ܩܕ ܫܕܪܝ ܗܘܐ ܩܐ ܐܙܠܝ ܩܐ ܩܛܠܐ ܝܢ، ܐܝܬܐ ܦܝܫ ܠܢ، ܝܥܢܝ ܚܕ ܡܢܕܝ ܠܐ ܬܦܩ ܠܗ ܒܝܝ. ܐܝܢܐ ܪܒܐ، ܚܕܟܡܐ ܝܘܡܢ̈ܐ ܪܒܐ ܨܘܢܐ ܗܘܐ ܕܘܙܘܬܐ. ܐܚܪܢܐ ܡܢ ܒܬܪ ܕܐܝܢ ܦܠܝܛ ܠܝ ܡܢ ܥܣܟܪ، ܚܕܟܡܐ ܥܕܢܐ ܥܒܪܗ ܩܕ ܐܚܪܢܐ ܡܘܫܟܚ ܠܝ ܒܪܙܘܓܝ، ܘܐܚܪܢܐ revolution ܗܘܝܬܐ ܗܘܐ، ܘܒܥܝܐ ܝܘܚ ܗܘܐ ܒܝܬܐ ܒܢܚ ܠܗ ܘܫܘܪܐ ܠܢ ܦܘܠܚܢܐ. ܐܝܢܐ ܐܡܪܢ ܪܒܐ ܓܠܕܘܬܐ، ܐܚܢܢ ܐܚܪܢܐ ܝܠܐ ܙܥܘܪܢ ܩܕܡܝܬܐ ܗܘܐ ܠܗ ܒܫܡܐ ܕܢܝܢܘܐ، ܘܐܕܝ ܬܪܝ ܕܐ ܫܢܬܐ ܕܒܬܪܗ ܐܬܐ ܠܗ ܕܘܢܒܠ، ܐܝܢ ܕܐܬܐ ܠܗ. ܚܪܬܐ ܐܚܪܢܐ ܬܘܚܡܢ ܠܢ ܠܐ ܡܨܚ ܟܠܚ ܠܐܟܐ، ܓܪܓ ܦܠܛܚ. ܘܦܠܛܘܟܘܢ ܐܣܩܐ ܗܘܐ، ܥܒܝܪܬܘܢ ܓܘ ܩܢܛܐ، ܒܐܘܪܚܘܟܘܢ ܒܥܪܩܐ ܩܐ ܐܡܪܝܟܐ ܡܢ ܐܬܪܐ ܕܐܝܪܢ؟ ܐܚܪܢܐ ܠܐܟܐ ܒܗܝܪܬܐ ܕܡܪܝܐ ܒܟܘܡܐ ܕܝܗܘܐ، ܐܢܐ ܝܘܢ ܗܘܐ 30 ܫܢ̈ܐ ܐܠܬܚ. ܘܗܝ ܥܕܢܬܐ ܩܕ ܦܠܫܐ ܕܐܝܪܢ ܥܝܪܩ ܓܪܫ ܠܗ ܩܘܪܒܐ ܒ8 ܫܢ̈ܐ. ܐܢܐ ܡܢ 30 ܫܢ̈ܐ ܐܠܬܚ ܝܘܢ ܗܘܐ ܘܐܢܐ reserve ܝܘܢ ܗܘܐ. ܡܢ ܐܬܪܐ ܠܐ ܡܨܢ ܗܘܐ ܦܠܛܢ ܗܘܐ. ܝܥܢܝ ܟܠ ܚܕ ܥܣܟܪܝܐ ܩܕ ܥܒܝܕܐ ܗܘܐ ܫܘܠܗ ܓܘ ܥܣܟܪ ܘܦܠܝܛ ܗܘܐ، ܐܝܢܐ reserve ܓܪܓ ܦܐܫ ܗܘܐ ܬܡܐ، ܩܕ ܐܢ ܚܕ ܣܢܝܩܘܬܐ ܗܘܐ ܠܗ ܓܪܓ ܐܙܠܚ ܗܘܐ. ܐܢܐ ܟܘܡܐ ܕܐܝܬ ܗܘܐ ܠܢ، ܠܝܬ ܗܘܐ ܠܢ، ܙܘܒܢ ܠܢ. ܘܕܘܙܘܬܐ ܐܚܪܢܐ ܠܐ ܡܨܚ ܗܘܐ ܦܝܫܚ ܗܘܐ ܓܘ ܕܗܘ ܐܬܪܐ. ܟܘܡܐ ܕܐܝܬ ܗܘܐ ܠܢ ܓܘ ܚܝܘܬܐ ܙܘܒܢܚ ܗܘܐ، ܘܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܨܝ ܗܘܐ ܠܝ ܒܐܘܪܚܐ ܪܒܐ ܪܒܐ ܩܢܘܢܝܬܐ ܦܠܛܢ ܡܢ ܐܬܪܐ. ܬܝܒ ܠܢ ܓܘ ܛܝܪܐ، ܓܢܝ، ܒܪܙܘܓܝ ܘܬܪܝ ܝܠ̈ܐ ܙܥܘܪ̈ܐ، ܦܠܝܛ ܠܢ ܩܐ ܓܪܡܢ. ܗܐ، ܐܬܐ ܠܘܟܘܢ ܩܐ ܓܪܡܢ؟ ܩܐ ܓܪܡܢ. ܘܦܝܫ ܠܘܟܘܢ ܓܘ ܓܪܡܢ ܝܢ ܗܪ ܚܪܝܫܐ ܩܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ؟ ܦܝܫ ܠܢ ܓܘ ܓܪܡܢ ܩܐ ܬܪܝ ܫܢ̈ܐ. ܗܐ. ܕܘܙ ܬܪܝ ܫܢ̈ܐ ܗܘܐ ܠܗ، ܐܚܢܢ ܡܢ ܩܕܡ Christmas، ܫܢܬܐ ܕ85 ܡܛܐ ܠܢ ܓܘ Germany، ܕܘܙ ܫܢܬܐ ܕ87، ܡܢ ܩܕܡ Christmas ܐܚܪܢܐ ܐܒܝܒܐ ܐܚܢܢ ܡܛܐ ܠܢ ܥܠ ܐܡܪܝܟܐ. ܕܐܟܝ ܠܐ ܚܡܠ ܠܘܟܘܢ ܓܘ ܓܪܡܢ ܕܚܫ ܠܘܟܘܢ ܩܐ ܐܡܪܝܟܐ، ܝܢ ܗܪ ܚܝܐ ܠܘܟܘܢ ܡܢ ܩܕܡܬܐ ܐܡܪܝܟܐ؟ ܐܢܐ ܐܝܕܢ ܦܠܝܛ ܗܘܐ ܠܝ ܡܢ ܐܝܪܢ، ܡܢ ܕܗܘ ܐܬܪܐ ܕܩܕ ܐܚܪܢܐ ܒܪܝܚ ܗܘܐ ܓܘܗ، ܒܥܝܢ ܗܘܐ ܡܛܢ ܗܘܐ ܥܠ American Dream. ܠܝܬ ܗܘܐ ܒܫܡܐ ܕ German Dream، ܐܢܐ ܠܐ ܝܘܢ ܗܘܐ ܫܡܝܥܐ ܗܝܟ ܚܕ ܗܩܝܬ. ܐܝܢܐ American Dream ܐܝܬ ܗܘܐ ܩܕ ܐܢܐ ܫܡܝܥܢ ܗܘܐ، ܘܒܥܝܢ ܗܘܐ ܡܛܢ ܗܘܐ ܥܠ ܕܗܘ ܚܘܠܡܐ، ܟܬܢܝ ܠܗ ܚܘܠܡܐ ܕܐܡܪܝܟܐ. ܩܕ system ܕܐܡܪܝܟܐ ܗܕܐ ܒܪܝܘ ܝܢܐ، ܩܕ ܐܦܢ ܕܐܬܢ ܠܐ ܥܒܕ ܟܘ ܐܢܫܐ، ܝܢ ܠܐ ܗܘܝ ܠܘܟ ܗܝܟ ܚܕ ܙܘܙܐ، ܗܘܝ ܐܝܕܬܘܟ ܣܦܝܩܐ. ܗܘܝ ܐܝܕܬܘܟ ܣܦܝܩܐ ܘܐܩܠܬܘܟ ܚܘܦܝܝܐ. System ܗܕܐ ܒܪܝܘ ܝܢܐ ܩܕ ܡܨܬ ܓܢܘܟ ܡܡܛܬܐ ܥܠ ܕܡ ܕܪܓܐ ܕܐܬܢ ܡܘܬܒܐ ܕܒܠܒܘܟ. ܘܐܝܡܢ ܕܚܫ ܠܘܟܘܢ ܠܐܡܪܝܟܐ، ܐܝܟܐ ܫܘܬܐܣ ܠܘܟܘܢ ܓܘ ܕܡܝ ܐܘܚܕܢܐ ܕܐܡܪܝܟܐ؟ ܫܘܬܐܣ ܠܢ ܕܘܙ ܒܘܬ ܚܛܪ ܕܐܢܐ ܚܬܝ ܗܝ ܓܘܪܬܐ ܬܡܐ ܝܗܘܐ، ܐܚܪܢܐ ܗܪ ܬܡܐ ܫܘܬܐܣ ܠܢ ܓܘ San Jose, California. ܘܕܘܙܘܬܐ ܬܢܘܟ ܒܪܒܐ ܪܒܐ ܓܠܕܘܬܐ. ܝܥܢܝ ܟܐ ܡܨܢ ܬܢܢ ܐܝܟ ܚܕ ܚܘܠܡܐ ܠܗ ܐܕܝ ܬܢܝܢ ܩܐ ܕܝܘܟܘܢ ܩܕ ܒܪܒܐ ܓܠܕܘܬܐ ܡܛܝ ܠܝ ܥܠ ܕܗܘ ܚܘܠܡܐ ܕܐܡܪܝܟܐ ܩܕ ܓܪܝ ܡܛܢ ܗܘܐ ܥܠܘܗ. ܗܪ ܗܘܐ ܒܘܩܪܝ ܒܐܬܝܐ ܒܣ ܩܪܝ ܠܗ ܚܝܠܝ. ܘܦܫܝܛܬܐ ܗܘܐ ܡܛܝܬܐ ܠܗܘ ܚܠܡܐ ܝܢ ܟܟܚ ܠܘܟܘܢ ܣܩܕ ܠܘܟܘܢ ܪܒܐ ܩܕ ܗܠ ܡܛܐ ܠܘܟܘܢ ܠܗܘ ܚܘܠܡܐ ܕܐܝܬ ܗܘܐ ܪܫܝܡܐ ܐܠܗ؟ ܗܡܢ ܗܘ ܚܠܡܐ ܐܡܪܝܟܝܐ ܕܐܡܪܝ ܠܗ ܗܡܢ ܠܐ ܝܢܐ ܟܠ ܚܕ ܡܢܕܝ ܒܘܫ ܠܗ ܡܘܬܒ ܓܘ ܡܐܢܐ ܐܚܢܢ ܐܟܠܚ ܠܗ. ܪܒܐ ܟܟܝܚܢ، ܒܠܝܠܐ ܒܝܘܡܐ ܗܘܝܢ ܦܘܠܚܢܐ، ܒܠܝܠܐ ܒܝܘܡܐ ܗܘܝܢ ܡܘܚܝ ܡܦܠܘܚܗ، ܘܟܠ ܚܕ opportunity ܥܠ ܟܠ ܚܕ ܓܒܐ ܗܘܝܐ ܗܘܐ ܐܢܐ ܒܩܦܝܐ ܝܘܢ ܗܘܐ. ܡܢ ܟܠ ܚܕ ܓܒܐ ܐܢܐ ܙܗܝܪܐ ܟܠܝܢ ܗܘܐ. ܘsystem ܕܐܡܪܝܟܐ ܒܕܐܗܐ ܦܨܠܐ ܓܪܝ ܫܩܠܬܐ ܘܐܡܨܬ ܡܦܠܚܬܐ. ܘܐܢܐ ܒܕܗܘ ܦܨܠܐ system ܫܩܝܠܘܢ، adapt ܥܒܝܕܐ ܠܝ، ܘܗܪ ܒܕܗܘ ܦܨܠܐ ܡܘܦܠܚܐ ܠܝ ܩܕ ܡܨܢ ܗܘܐ ܡܛܢ ܗܘܐ ܥܠ ܕܗܘ ܚܘܠܡܐ ܥܠܝܐ، ܩܕ ܐܝܬ ܗܘܐ ܠܝ ܩܕ ܚܕ ܝܘܡܐ ܡܨܢ ܩܕ ܐܘܡܬܝ ܗܝܪܢܗ. ܒܣܡܐ ܓܢܘܟܘܢ. ܘܐܗܐ ܡܢܕܝ ܣܢܝܩܐ ܝܗܘܐ ܐܦ ܝܘܠܦܢܐ ܡܨܚ ܕܐܡܪܚ ܐܟܕܝܡܝܐ ܝܢ ܗܪ ܟܟܚܐ ܘܡܬܒܬܐ ܕܚܝܠܐ ܕܡܛܐ ܐܢܫܐ ܠܐܗܐ ܡܢܕܝ ܕܝܠܗ ܪܫܝܡܐ ܠܗ؟ ܐܢܐ ܬܚܡܢܬܝ ܐܗܐ ܗܘܐ ܡܘܓܪܐ ܙܘܙܐ ܦܠܛܢܗ. ܐܕܝܐ ܙܘܙܐ ܒܥܝܚ ܦܠܛܚ. ܚܫܘܒ، ܒܥܝܬ ܐܬܢ ܕܗܒܐ ܡܫܟܚܬ. ܐܬܢ ܡܘܬܒܬ ܒܠܒܘܟ ܕܗܒܐ ܡܫܟܚܬ. ܝܠܦܬܐ ܐܟܕܝܡܝܬܐ ܐܢܐ ܠܐ ܝܘܢ ܣܢܝܩܐ ܩܐ ܕܐܗܐ ܙܘܙܐ ܦܠܛܬܐ. ܗܘ ܡܢܕܝ ܕܩܕ ܬܚܡܘܢܢ ܗܘܐ ܒܡܘܕܝ ܐܘܪܚܐ ܐܗܐ ܙܘܙܐ، ܟܐ ܡܨܢ ܚܕ ܙܘܙܐ ܦܠܛܢ ܩܕ ܠܐ ܗܘܝ ܠܝ limit. ܓܘ ܟܠ ܚܕ ܫܘܠܐ ܐܝܬܢ ܚܕ limit. ܐܕܝܐ ܐܬܢ ܦܠܚܬ ܡܢ ܩܕܡܬܐ ܗܠ ܒܪܫܐ، ܟܐ ܡܨܬ ܩܐ 8 ܣܥܬ̈ܐ ܦܠܚܬ، ܩܐ 10 ܣܥܬ̈ܐ ܦܠܚܬ. ܘܟܡܐ ܝܠܗ ܣܥܬܘܟ، ܐܝܢ ܝܠܗ ܗܩܘܬܘܟ. ܐܝܢܐ ܐܢܐ ܒܥܝܢ ܗܘܐ ܫܡܛܢ ܗܘܐ ܠܗܘ ܓܘܝܕܐ، ܘܠܐ ܚܘܫܒܘܢܝ income ܕܝܝ ܠܐ ܝܠܗ ܒܣܥܬ، ܗܘܝܐ ܒܟܡܐ ܕܐܡܨܢ ܐܢܐ ܙܘܙܐ ܦܠܛܢ. ܝܥܢܝ limit ܠܐ ܗܘܝܐ ܗܘܐ. ܘܡܫܘܪܐ ܠܘܟ ܚܪܝ ܫܘܪܐ ܠܘܟ ܓܘ ܕܐܗܐ ܫܘܠܐ ܕܝܕ ܬܓܪܘܬܐ ܝܠܗ، business ܝܠܗ، ܡܘܕܝ ܝܠܗ، ܝܢ ܩܕܡܬܐ ܡܫܘܪܐ ܠܘܟ ܫܘܠܢ̈ܐ ܦܫܝܛܐ، ܗܠ ܓܕ ܫܩܠ ܠܘܟ ܫܘܦܐ ܘܦܠܚ ܠܘܟ ܥܒܪ ܓܘ ܕܐܗܐ ܚܘܦܛܐ ܕܫܘܠܢ̈ܐ؟ ܐܢܐ ܐܝܕܐ ܡܛܝ ܠܝ ܠܐܡܪܝܟܐ ܐܝܬ ܗܘܐ ܠܝ 2000 ܕܘܠܪ ܙܘܙ̈ܐ. ܝܗܒܐ ܠܝ ܟܣ ܚܬܝ، ܐܡܝܪܝ ܐܬܢ ܐܢ 2000 ܕܘܠܪ ܚܡܝ ܠܗܘܢ، ܩܕ ܐܢ ܚܕ ܝܘܡܐ ܣܢܝܩܐ ܦܝܫ ܠܝ، ܩܕ ܐܢܝ ܝܗܒܬܘܢ ܐܢܐ ܡܦܠܚܢ ܠܗܘܢ. ܘܟܡܐ ܝܘܡܢ̈ܐ ܥܒܪܐ ܬܘܚܡܢ ܠܝ ܐܢܐ ܓܪܝ ܝܠܦܢ ܡܘܓܪܐ ܐܗܐ ܫܘܠܐ، ܐܢܐ ܥܒܪܝ ܓܘ ܫܘܠܐ ܕ body work، ܥܠ ܐܬܢܒܝܠܐ. ܐܬܢܒܝܠ ܩܕ ܗܘܝܢܐ crash ܥܒܕܐ، ܡܚܝܢܐ ܥܒܝܕܐ ܠܗ ܘܐܢܐ ܐܡܨܢ ܙܪܙܚ ܠܗܘܢ ܘܙܘܙܐ ܦܠܛܚ ܒܝܗ. ܡܘܫܟܚ ܠܝ ܚܕ college، ܐܡܝܪܗܘܢ ܐܬܢ ܠܐ ܝܘܬ resident ܕCalifornia. ܟܠ ܚܕ semester ܩܕ ܒܥܝܬ ܝܗܒܬ ܙܘܙ̈ܐ ܪܒܐ ܒܫܩܠܚ ܡܢܘܟ. ܐܝܢܐ ܐܢ ܦܝܫܬ ܩܐ ܚܕ ܫܢܬܐ، ܐܝܢܐ ܬܦܬ ܗܘܝܐ ܐܝܟ ܒܠܫ. ܝܥܢܝ ܙܘܙ̈ܐ ܠܐ ܝܗܒܬ. ܩܕ ܩܪܬ ܠܐ ܦܪܬ، ܠܐ ܦܪܬ ܦܪܥܢܐ ܩܐ ܒܝܬ ܨܘܒܐ. ܐܝܢܐ ܐܕܝܐ ܩܐ ܕܐܗܐ semester ܩܕ ܒܥܝܬ ܐܬܝܬ، ܗܘܝܐ ܝܠܗ 975 ܕܘܠܪ̈ܐ. ܐܢܐ ܬܘܚܡܢ ܠܝ 975 ܕܘܠܪ̈ܐ، ܐܝܬ ܠܝ 2000 ܕܘܠܪ̈ܐ. ܣܦܪܢ ܚܕ ܫܢܬܐ، ܝܢ ܐܢܐ ܐܢ 975 ܕܘܠܪ̈ܐ ܟܘܡܐ ܕܐܝܬ ܠܝ ܡܬܢ ܠܗܘܢ ܠܐܟܐ ܘܫܪܢ ܚܝܘܬܐ. ܘܩܐ ܒܪܬ ܚܬܝ ܐܡܝܪܝ ܐܢ ممكن ܝܠܗ 975 ܕܘܠܪ̈ܐ ܦܠܛܚ ܝܗܒܚ ܠܗܘܢ ܩܐ ܕܐܢܐ ܡܢ، ܐܡܝܪܗ ܐܝܬ ܠܘܟ 1000 ܦܝܫܢܐ 25 ܕܘܠܪ̈ܐ. ܐܡܝܪܝ ܗܪ ܐܢܝ ܒܣܝ. ܒܕܐܢ 25 ܕܘܠܪ̈ܐ ܦܝܫ ܠܝ، ܘܥܒܪܝ ܓܘ ܕܐܗܐ ܫܘܠܐ ܩܕ ܝܠܦܢ ܗܘܐ ܠܗ، ܪܒܐ ܒܓܠܕܘܬܐ ܝܠܦ ܠܝ. ܝܥܢܝ ܪܒܝ ܕܝܝ ܐܡܪܐ ܗܘܐ ܟܡܐ ܫܢ̈ܐ ܓܘ ܕܐܗܐ ܫܘܠܐ ܝܘܬ؟ ܐܡܪܐ ܗܘܐ ܐܢܐ ܬܪܝ ܝܘܡܢ̈ܐ ܕܝܢ ܠܐܟܐ ܟܣܠܘܟܘܢ ܒܝܠܦܢ. ܩܐ ܕܝܝ ܐܡܪܐ ܗܘܐ ܩܡ ܕܓܘܠܬ؟ ܐܡܪܢ ܐܢܐ ܠܐ ܕܓܠܢ، ܐܢܐ ܠܐ ܝܘܢ ܥܒܝܕܗ ܐܗܐ ܫܘܠܐ، ܓܗܐ ܩܕܡܝܬܐ ܝܠܗ. ܐܡܝܪܗܘܢ ܐܗܐ ܫܘܠܐ ܕܐܢܬ ܥܒܕܬ ܚܕ ܐܢܫܐ ܡܗܝܪܐ ܟܐ ܥܒܕ ܠܗ. ܝܥܢܝ ܗܘ ܫܘܠܐ ܩܕ ܐܢܐ ܥܒܕ ܠܝ ܓܘ ܩܘܪܒܐ ܕܚܕ 2 ܣܥܬ̈ܐ، ܚܕ ܐܢܫܐ ܪܒܐ ܡܗܝܪܐ ܓܪܓ ܗܘܝ ܗܘܐ ܠܗ ܥܒܝܕܗ ܐܗܐ ܫܘܠܐ. ܐܡܝܪܝ ܐܢܐ ܐܗܐ ܒܚܫܒܢ ܓܘ، ܝܠܗ ܚܕ ܚܠܬ. ܝܠܗ ܓܘܝ ܕܐܗܐ ܡܘܗܒܬܐ ܒܬ ܗܘܝܐ ܗܪ ܓܘ ܗܘܝܬܐ ܝܠܗ ܟܝܢܐ ܕܒܪܢܫܐ. ܓܘ ܕܐܢܝ ܐܪܒܥܐ ܝܪ̈ܚܐ ܩܪܐ ܠܝ، ܦܠܚ ܠܝ، ܟܐ ܩܪܢ ܗܘܐ ܘܟܐ ܦܠܚܢ ܗܘܐ ܡܢ ܣܥܬ 11 ܒܠܝܠܐ ܗܠ ܣܥܬ 7 ܩܕܡܬܐ ܓܘ gas station، ܒ4 ܕܘܠܪ ܣܥܬ ܠܐ ܝܕܥܢ ܟܡܐ ܟܐ ܝܗܒܝ ܗܘܐ ܠܝ. ܚܪܬܐ ܟܐ ܩܪܢ ܗܘܐ ܠܫܢܐ ܕEnglish، ܚܪܬܐ ܟܐ ܐܙܠܢ ܗܘܐ college. ܓܘ college ܕܐ ܓܪܓ ܐܢܐ internship ܓܪܓ ܥܒܪܢ ܗܘܐ ܬܡܐ. ܐܝܢܐ ܕܐ ܠܐ ܡܨܢ ܗܘܐ ܥܒܪܢ ܗܘܐ، ܠܫܢܐ ܨܦܝܝ ܠܐ ܝܘܢ ܗܘܐ ܒܝܕܥܝܐ، ܘܡܓܒܘܪ ܗܘܐ ܠܝ ܟܝܬ ܥܒܕܢ ܗܘܐ. ܒܚܕ ܦܨܠܐ ܥܒܪܢ ܗܘܐ ܬܡܐ. ܣܦܪܢ ܗܘܐ ܠܫܢܐ، ܝܠܦܢ ܗܘܐ. ܚܕܟܡܐ ܩܨܬ ܪܒܐ ܒܓܪܫܐ ܗܘܐ، ܗܠ ܐܢܐ ܗܠ ܝܠܦܢ ܗܘܐ ܘܐܙܠܢ ܗܘܐ test ܝܗܒܢ ܗܘܐ ܘܐܢܝ ܩܒܠܝ ܗܘܐ ܠܝ، ܪܒܐ ܒܓܪܫܐ ܗܘܐ. ܐܢܐ ܫܩܠ ܠܝ ܚܕ ܡܢ ܝܠ̈ܐ ܕܚܠܬܘ̈ܬܝ. ܗܘ ܡܢ ܫܘܦܐ ܕܝܝ test ܝܗܒ ܠܗ، ܐܢܐ ܚܫ ܠܝ ܬܡܐ. ܪܒܐ ܚܕܟܡܐ ܒܣܝܡܐ ܕܐܢܝ ܓܪܓ، ܡܕܥܢܘܬܐ ܪܒܐ ܒܣܝܡܬܐ ܝܠܗ ܕܚܙܐ ܐܢܫܐ ܟܠ ܚܕ ܝܘܡܐ ܐܘܪܚܐ ܕܚܝܘܬܐ ܝܠܗ ܥܒܝܪܐ. ܐܢܐ ܟܠ ܚܕ ܐܘܪܚܐ ܕܩܕ ܡܡܛܝܐ ܗܘܐ ܠܝ ܥܠ ܢܝܫܐ، ܩܕ ܐܡܪܢ، ܢܝܫܐ ܕܝܝ ܐܢܐ ܦܠܛܬܝ ܡܢ ܐܬܪܐ ܘܒܪܝܬܝ ܓܘ ܕܐܗܐ ܕܘܢܝܐ، ܐܗܐ ܗܘܐ ܩܕ ܡܨܢ ܚܕ ܝܘܡܐ ܡܛܢ ܥܠ ܐܘܡܬܝ، ܐܘܡܬܝ ܩܕ ܣܢܝܩܬܐ ܝܠܗ ܐܕܝܘܡ. ܒܣܡܐ ܓܢܘܟܘܢ. ܒܣܝܡܐ ܪܒܐ ܪܒܐ ܐܚܘܢܐ ܝܩܝܪܐ ܩܐ ܕܐܗܐ ܡܕܥܢܘܬܐ. ܘܟܕ ܝܕܥܚ ܐܚܬܘܢ ܦܠܚܘܬܘܢ ܟܫܝܪܘܬܐ ܪܒܐ ܓܘ ܕܐܗܐ ܚܩܠܐ ܐܘܡܬܢܝܐ، ܘܒܘܩܪܐ ܟܝܢܐܝܬ ܝܠܗ ܕܝܗ ܗܘܐ، ܕܐܟܝ ܘܡܢܝ ܙܪܥ ܠܗ ܐܗܐ ܚܘܒܐ ܐܘܡܬܢܝܐ ܓܘ ܠܒܘܟܘܢ؟ ܡܨܝܬܘܢ ܝܗܒܝܬܘܢ ܕܐܗܐ ܡܕܥܢܘܬܐ ܒܘܬ ܕܗܘ ܡܢܕܝ؟ ܗܡܢ ܐܢܐ ܗܘ ܡܢܕܝ ܕܩܕ ܐܝܟ ܚܕ ܚܘܠܡܐ ܟܐ ܬܚܪܢܗ، ܐܝܟ ܚܕ ܚܘܠܡܐ ܪܒܐ ܪܒܐ ܡܢ ܩܕܡ ܐܕܝܐ. ܐܕܝܐ ܐܚܪܢܐ ܫܢ̈ܢ ܥܒܝܪܐ ܝܢܐ، ܥܕܢ ܙܥܘܪܐ ܝܘܢ ܗܘܐ، ܟܐ ܬܚܪܢ ܗܘܐ ܩܕ ܒܒܝ ܟܐ ܝܬܒ ܗܘܐ. ܟܬܒܐ ܐܝܬ ܗܘܐ ܠܗ ܣܡܘܩܐ ܗܘܐ، ܪܢܓܐ ܕܓܠܕܗ ܣܡܘܩܐ ܗܘܐ ܐܝܬ ܦܬܗ. ܘܫܡܗ ܝܗܘܐ ܐܫܘܪܒܢܝܦܠ ܒܚܫܒܢ ܫܡܐ ܕܗܘ ܟܬܒܐ. ܗܐ ܗܘ ܟܬܒ ܗܘܐ ܠܗ ܟܬܒܐ؟ ܟܬܒܐ ܒܩܪܝܐ ܗܘܐ ܩܐ ܐܚܘܢܐ ܕܝܝ. ܡܢ ܕܐܢܝ ܟܬܒ̈ܐ ܟܐ ܝܬܒ ܗܘܐ ܟܐ ܩܪܝ ܗܘܐ ܩܐ ܐܚܘܢܐ ܕܝܝ. ܐܝܬ ܥܕܢܐ ܒܒܐ ܕܝܝ ܡܘܢܝܚ ܠܗ، ܐܚܘܢܐ ܕܝܝ ܐܢܝ ܟܬܒ̈ܐ ܩܐ ܕܝܝ ܟܐ ܩܪܝ ܗܘܐ ܠܗܘܢ. ܐܚܘܢܝ ܓܘܪܐ ܗܘܐ ܠܗ ܒܒܐ ܩܐ ܕܝܝ. ܘܕܘܙܘܬܐ ܗܘ ܐܗܐ ܚܘܒܐ ܕܐܘܡܬܐ ܙܪܥ ܠܗ ܓܘ ܠܒܝ. ܒܘܫ ܨܦܝܝ ܝܠܗ ܐܢܫܐ ܒܒܐ ܕܓܢܗ ܙܪܥ ܚܕ ܡܢܕܝ ܓܘ ܠܒܐ ܕܐܢܫܐ، ܐܝܢܐ ܠܐ ܗܘܐ ܠܗ ܦܪܣܬ ܩܕ ܒܒܝ ܥܒܕ ܗܘܐ ܠܗ ܫܘܠܐ، ܐܝܢܐ ܐܚܘܢܝ ܬܘܡܡ ܠܗ ܫܘܠܐ. ܐܗܐ ܙܪܝܥܐ ܠܗ ܓܘ ܠܒܝ ܘܒܚܝܢܐ ܕܐܟܝ ܕܓܪܘܘܣܐ ܝܘܢ ܗܘܐ ܗܪ ܒܕܐܗܐ ܦܨܠܐ ܩܐ ܕܝܝ، ܐܗܐ ܚܘܒܐ ܦܝܫ ܠܗ ܘܙܪܥ ܠܗ ܗܘܐ ܠܗ ܓܪܘܘܣܐ ܪܒܐ ܪܒܐ ܚܝܠܢܐ، ܐܗܐ ܚܘܒܐ ܓܘ ܠܒܝ ܫܘܪܐ ܠܗ ܓܪܘܘܣܐ. ܘܚܘܒܘܟܘܢ ܩܐ ܠܫܢܘܟܘܢ ܗܠܒܬ ܗܪ ܐܣܝܪܐ ܝܠܗ ܒܚܘܒܐ ܕܐܘܡܬܐ. ܠܫܢܐ ܐܬܘܪܝܐ ܟܬܒܬ ܗܠܒܬ ܓܘ ܒܝܬܐ ܗܡܙܡܬܐ ܝܠܗ ܒܠܫܢܐ ܐܬܘܪܝܐ. ܕܘܙ ܝܠܗ. ܩܪܝܬܐ ܘܟܬܒܬܐ ܐܝܟܐ ܝܠܦ ܠܘܟܘܢ؟ ܐܢܐ ܕܘܙܘܬܐ ܝܘܢ ܗܘܐ ܡܪܐ ܕܐܩܒܠ. ܓܘ ܚܕܐ ܡܕܝܢܬܐ ܒܪܝܐ ܝܘܢ ܗܘܐ، ܩܕ ܒܢܝ̈ ܐܘܡܬܝ ܐܬܘܪܝܐ ܪܒܐ ܚܕܟܡܐ ܝܘܚ ܗܘܐ ܒܡܢܝܢܐ، ܩܘܪܒܐ ܕ300 ܗܠ 350 ܒܬ̈ܐ ܓܘ ܐܒܕܢ ܝܘܚ ܗܘܐ. ܘܒܕܐܗܐ ܦܨܠܐ ܩܕ ܟܡܐ 300 ܗܠ 350 ܒܬ̈ܐ، ܡܨܝ ܗܘܐ ܠܗܘܢ ܐܒܗ̈ܬܐ ܕܝܢ ܚܕܐ ܡܕܪܫܬܐ ܒܢܝ ܪܒܐ ܫܦܝܪܬܐ. ܪܒܐ ܪܒܐ ܟܡ ܫܦܝܪܬܐ ܡܕܪܫܬܐ ܒܫܡܐ ܕܫܘܫܢ. ܘܟܐ ܡܨܢ ܠܐܟܐ ܬܢܢ ܩܕ ܦܛܪܝܪܟܢ ܡܪܝ ܕܢܚܐ ܪܒܝܥܝܐ. ܠܐ ܡܨܢ ܬܢܢ ܡܢܚܐ، ܐܘܢ ܠܐ ܝܠܗ ܡܝܬܐ ܓܘ ܠܒܢ. ܐܘܢ ܗܡܫܐ ܚܝܐ ܦܐܫ ܟܣܠܢ. ܐܘܢ ܪܒܐ ܡܘܝܐ ܠܗ ܐܗܐ ܡܕܪܫܬܐ ܥܠ ܐܝܬܘܬܐ. ܝܥܢܝ ܥܕܢܐ ܕܐܬܐ ܠܗ ܓܘ ܐܒܕܢ ܫܘܪܐ ܠܗ ܩܫܝܬܗ ܥܒܕܐ. ܘܐܘܢ ܡܘܓܒ ܬܢܝ ܐܗܐ ܐܢ ܦܨܘܠܝܬ̈ܐ ܫܘܢܝܐ ܝܠܗ ܩܕ ܡܕܪܫܬܢ ܐܚܢܢ ܦܬܚܐ ܓܘ ܐܒܕܢ. ܫܬܐܣܐ ܠܗ ܐܘܢ ܡܕܪܫܬܐ ܬܡܐ ܓܘ ܪܒܐ ܪܒܐ ܚܝܠܢܐ، ܐܘܢ ܚܝܠܐ ܡܘܝܐ ܠܗ ܩܕ ܡܨܐ ܗܘܐ ܐܗܐ ܡܕܪܫܬܐ ܫܬܐܣܐ ܗܘܐ. ܘܐܚܟܝ ܐܢܐ ܠܐ ܝܘܢ ܗܘܐ ܐܚܪܢܐ ܡܪܐ ܕܐܩܒܠ ܩܕ ܦܝܫܢ ܗܘܐ ܬܡܐ، ܐܚܪܢܐ، ܕܐܟܝ ܕܐܡܪܢ ܒܒܝ ܡܘܢܝܚ ܠܗ ܘܐܢܐ ܚܕ ܫܢܬܐ ܩܪܐ ܠܝ ܓܘ ܕܗܝ ܡܕܪܫܬܐ، ܘܗܪ ܐܝܢ ܗܘܐ ܠܗ ܩܕ ܐܚܪܢܐ ܠܫܢܐ ܬܡܐ ܝܠܦ ܠܝ. ܘܡܘܫܟܚ ܠܝ ܚܒܪ̈ܘܬܐ ܩܕ ܗܠ ܡܘܬܐ ܩܕ ܐܒܚ ܗܘܐ ܐܚܪܢܐ ܡܘܝܕܠܐ. ܘܟܠ ܡܕܪܫܬܢ ܝܗܘܐ ܒܢܘܢ̈ܐ ܒܢܬ̈ܐ ܕܓܢܢ، ܪܒܐ ܐܝܟ ܚܕ ܒܝܬܘܬܐ ܓܪܘܘܣܐ ܝܘܚ ܗܘܐ. ܐܗܐ ܡܢܕܝ ܝܠܗ ܪܒܐ ܐܢܢܩܝܐ ܩܐ ܕܐܗܐ جيل ܚܕܬܐ، ܩܕ ܐܢܝ ܕܐ ܓܘ ܚܕ ܡܕܪܫܬܐ ܓܪܘܣܝ ܟܠܗ ܡܘܝܕܠܐ ܒܕܐܗܐ ܦܨܠܐ، ܐܝܢܐ ܠܝܬ ܠܢ. ܗܪ ܗܕܟ ܝܠܗ. ܘܐܝܡܢ ܕܝܠܦ ܠܘܟܘܢ ܫܘܪܐ، ܗܠܒܬ ܚܕܐ ܫܢܬܐ ܠܐ ܝܠܗ ܡܠܝܢܬܐ، ܒܬܪ ܕܐܝܐ ܓܘ ܡܕܪ̈ܫܝܬܐ ܐܚܪ̈ܢܐ ܡܬܘܡܡ ܠܘܟܘܢ ܠܫܢܐ ܐܬܘܪܝܐ ܝܢ ܗܪ ܓܢܘܟܘܢ ܓܘ ܒܝܬܐ؟ ܡܢ ܒܬܪ ܐܢܐ ܡܢ ܦܠܝܛ ܠܝ ܡܢ ܐܒܕܢ ܐܚܪܢܐ ܠܐ ܗܘܐ ܠܗ ܩܕ ܡܨܢ ܗܘܐ ܐܙܠܢ ܗܘܐ ܓܘ ܡܕܪ̈ܫܝܬܐ ܕܐܬܘܪ̈ܝܐ. ܐܩܒܠ ܗܘܐ ܠܗ ܚܝܫܢ ܓܘ ܡܕܪ̈ܫܝܬܐ ܐܪ̈ܡܢܝܐ. ܚܝܫܐ ܓܘ ܡܕܪ̈ܫܝܬܐ ܕܐܚܪܢܐ ܢܘܟܪ̈ܝܐ، ܕܐܟܝ ܦܪ̈ܣܝܐ ܝܗܘܐ ܬܡܐ، ܗܪ ܗܕܟܐ ܓܘܪܘܣ ܠܢ، ܐܝܢܐ ܐܗܐ ܠܫܢܐ ܝܗܘܐ ܗܘ ܟܡ ܚܠܝܐ ܡܢܕܝ ܓܘ ܚܝܘܬܢ، ܩܕ ܗܡܫܐ ܗܘܝܐ ܝܠܗ ܥܡܢ. ܒܣܝܡܐ ܪܒܐ. ܝܕܥܢ ܥܕܢܘܟܘܢ ܪܒܐ ܩܛܝܪܐ ܘܠܐ ܒܥܝܢ ܫܩܠܢ ܪܒܐ ܡܢ ܥܕܢܘܟܘܢ. ܒܣ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܘܐܢܐ ܒܚܫܒܢ ܒܘܫܝܘܬܐ ܕܒܢܝ̈ ܥܡܢ ܕܝܕܥܝ ܠܘܟܘܢ، ܝܕܥܝ ܒܐܣܘܪܐ ܕAMBSAT، ܝܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، Assyrian National Broadcasting. ܕܐܟܝ ܡܨܬ ܐܡܪܚ ܢܒܥ ܠܗ، ܝܢ ܡܐܝܟܐ ܢܒܥ ܠܗ ܬܚܡܢܬܐ ܩܐܠܘܟܘܢ ܩܕ ܡܫܪܘܬܘܢ ܚܕ ܗܕܟܐ ܫܘܠܐ ܝܘܕܥܝܐ؟ ܐܢܐ ܗܘ ܡܢܕܝ ܕܩܕ ܓܪܘܘܣܘܢ ܗܘܐ، ܝܥܢܝ ܡܢ ܙܥܘܪܘܬܝ، ܗܪ ܐܗܐ ܚܘܒܐ ܕܐܘܡܬܐ، ܬܚܡܢܝܬܝ، ܨܠܡܢܝܬܝ ܐܗܐ ܗܘܐ ܩܕ ܕܐܟܝ ܐܘܡܬܐ ܕܝܢ ܠܐ ܝܘܚ ܡܝܨܐ ܫܩܠܚ ܗܩܘܝܬܢ، ܠܐ ܝܘܚ ܡܝܨܐ ܗܘܝ ܠܢ ܥܦܪܐ ܕܓܢܢ، ܐܪܥܐ ܕܓܢܢ، ܩܕ ܕܡܟܚ ܘܪܥܫܚ، ܐܝܢܐ ܫܡܝܐ ܫܡܝܐ ܕܓܢܢ، ܐܪܥܐ ܐܪܥܐ ܕܓܢܢ، ܘܫܘܠܛܢܐ ܕܓܢܢ. ܐܗܐ ܡܢܕܝ ܗܘܝܢ ܒܫܢ̈ܐ ܘܫܢ̈ܐ ܗܪ ܦܘܠܚܢܐ ܥܠܘܗ ܓܘ ܨܠܡܢܝܬܝ، ܓܘ ܬܚܡܢܝܬܝ، ܓܘ ܚܘܠܡܢܝ، ܗܪ ܝܗܘܐ ܕܐܟܝ ܐܚܢܢ ܟܐ ܡܨܚ ܡܛܚ ܥܠ ܕܗܘ ܝܘܡܐ. ܒܚܙܝܐ ܝܘܢ ܗܘܐ ܪܒܐ ܪܒܐ ܟܬܪ̈ܐ، ܪܒܐ ܟܬܪ̈ܐ ܓܘܪ̈ܐ ܩܕ ܐܚܢܢ ܐܝܬܠܢ. ܚܙܐ ܗܘܐ ܠܝ ܩܕ media ܝܢ TV station ܟܐ ܡܨܐ ܗܘܝܐ ܚܕ center، ܚܕ ܩܢܛܪܘܢ ܩܐ ܩܪܒܢܬܐ ܕܥܠ ܐܘܝܕܠܐ، ܬܚܡܢܝܬ̈ܐ ܕܐܘܝܕܠܐ، ܘܡܝܬܝܐ ܚܕ ܪܫܢܘܬܐ ܩܐ ܕܐܗܐ ܐܘܡܬܐ. ܚܕ media ܩܕ ܗܘܝܐ ܕܓܢܢ. ܐܝܬܢ ܚܕܟܡܐ media ܦܘܠܚܢܐ ܚܘܬ، ܒܙܘܙ̈ܐ ܕܐܚܪ̈ܢܐ، ܩܐ ܢܝܫ̈ܐ ܐܚܪ̈ܢܐ. ܐܝܢܐ ܐܗܐ media ܐܚܟܝ ܡܦܠܘܚܐ ܝܘܚ ܩܕ ܡܛܚ ܥܠ ܕܗܘ ܝܘܡܐ، ܥܠ ܕܗܘ ܕܪܓܐ ܩܕ ܗܘܝ ܠܢ ܪܫܢܘܬܐ ܕܓܢܢ، ܩܕ ܡܝܬܝܐ ܕܒܪܢܘܬܐ ܥܒܕܐ ܥܠ ܐܘܡܬܐ ܕܓܢܢ، ܩܕ ܡܨܚ ܟܠܢ ܥܠ ܚܕ ܢܝܫܐ ܥܒܕܚ ܦܘܠܚܢܐ ܘܟܠ ܚܕ ܫܘܠܐ ܕܓܢܗ، ܓܪܐ ܕܓܢܗ ܫܩܠ ܠܗ ܘܐܙܠܚ ܠܩܕܡܐ. ܬܐ ܗܘܐ ܠܗ ܐܢܫܐ ܚܘܒܐ ܘܬܐ ܗܘܐ ܠܗ ܐܢܫܐ ܨܠܡܢܬܐ ܘܡܢܕܝܢ̈ܐ، ܗܡܫܐ ܐܢܝ ܠܐ ܝܢܐ ܡܠܝܢ̈ܐ، ܒܣ ܕܐܟܝ، ܡܐܝܟܐ ܐܬܐ ܠܗ ܠܒܝܒܘܬܐ ܩܕ ܫܒܩ ܠܘܟܘܢ ܚܕ ܫܘܠܐ ܕܝܠܗ ܦܪܝܫܐ ܪܒܐ ܡܢ ܕܐܗܐ ܫܘܠܐ ܐܚܪܢܐ، ܟܕ ܠܝܬ ܠܘܟܘܢ ܢܣܝܢܐ ܓܘ ܝܘܕܥܐ ܘܫܒܩܘ ܝܬܘܢ ܐܗܐ ܫܘܠܐ ܘܡܫܪܘܝܐ ܝܬܘܢ ܚܕ ܫܘܠܐ ܐܚܪܢܐ، ܘܝܥܢܝ ܕܐܟܝ ܐܬܐ ܠܗ ܠܒܝܒܘܬܐ؟ ܐܚܢܢ، ܕܘܙܘܬܐ ܬܢܢ، ܐܗܐ business ܩܕ ܦܬܝܚܐ ܠܝ، ܐܗܐ business ܡܘܝܐ ܠܗ ܪܒܐ ܪܒܐ ܨܦܝܝ ܙܘܙ̈ܐ ܩܐ ܕܝܢ، ܒܦܘܠܚܢܐ ܩܫܝܐ ܘܒܦܘܠܚܢܐ ܫܪܝܪܐ ܩܕ ܦܠܝܚܐ ܝܘܚ ܓܘ ܕܐܗܐ business. ܚܕ business ܗܘܝܬ ܠܗ ܩܕ ܝܠܗ ܡܪܡܢܬܐ ܕܪܫܐ ܕܪܒܐ ܡܢ ܢܘܟܪ̈ܝܐ. ܐܚܢܢ ܓܘ ܡܕܝܢܬܐ ܕܓܢܢ، ܗܠ ܟܠܗ ܐܬܪܐ ܫܡܢ ܒܝܕܥܝܐ ܝܢܐ ܒܕܗܘ ܫܪܝܪܘܬܐ ܕܩܕ ܦܠܝܚܚ، ܘܒܕܗܘ ܩܫܝܘܬܐ ܕܦܠܝܚܚ ܘܐܝܬܠܢ ܫܡܐ. ܐܗܐ ܙܘܙܐ، media ܠܐ ܝܠܗ ܫܘܠܐ ܗܣܢܝ. Media ܠܐ ܝܠܗ ܫܘܠܐ ܗܣܢܝ، ܘܟܘ ܚܕ ܐܢܫܐ ܓܘ ܕܐܗܐ ܕܘܢܝܐ ܠܐ ܝܠܗ ܒܥܝܐ ܗܕܟܐ ܡܪܐ ܕܪܫܐ ܩܐ ܓܢܗ ܙܒܢ، ܩܕ ܐܬܐ ܘܐܩܠܗ ܦܝܫܝ ܓܘ ܛܝܢܐ ܘܠܐ ܡܨܐ ܦܠܛ ܡܢ ܬܡܐ. ܐܢܐ ܢܝܫܝ ܐܗܐ ܗܘܐ ܩܕ ܐܩܠܝ ܡܬܢ ܓܘ ܕܗܘ ܛܝܢܐ ܩܕ ܠܐ ܡܨܢ ܦܠܛܢ. ܐܢܐ ܠܐ ܩܕ ܛܝܢܐ، ܐܩܠܝ ܡܘܬܢ ܓܘ concrete، ܩܕ ܐܚܪܢܐ ܠܐ ܡܨܢ ܦܠܛܢ ܡܢ ܬܡܐ. ܩܕ ܡܨܚ، ܐܢܐ، ܚܘܠܡܬ ܩܕ ܐܝܬ ܗܘܐ ܠܝ ܩܕ ܡܝܬܝܐ ܙܘܙ̈ܐ ܒܙܢܝܣܝ ܩܕ ܡܨܚ ܩܐ ܐܘܡܬܐ ܝܗܒܚ. ܝܗܒܠܬܐ ܕܩܐ ܐܘܡܬܐ ܐܝܬܢ ܬܪܝ ܐܘܪ̈ܚܬܐ. ܒܥܝܬ ܕܒܚܬ ܙܘܝܙܐ، ܐܝܬܢ ܐܢܫ̈ܐ ܣܢܝܩ̈ܐ، ܓܘ ܟܬܒܐ ܚܕܬܐ ܕܟܬܒܬܐ ܝܠܗ، ܩܕ ܐܢܫ̈ܐ ܣܢܝܩ̈ܐ ܒܬ ܗܘܝ ܥܡܢ ܗܠ ܢܘܚܡܐ. ܕܐܟܝ ܕܡܫܝܚܐ ܒܐܡܪܐ ܝܠܗ، ܐܬܐ ܠܗܘܢ ܐܩܠܬ̈ܗ ܡܫܝ ܗܘܘ ܠܗܘܢ ܒܡܫܚܐ ܘܬܡܘܙܝ ܗܘܘ ܒܪܝܚܐ ܘܗܕܟܐ ܡܢܕܝܢ̈ܐ. ܬܠܡܝ̈ܕܗ ܐܡܝܪܗ، ܐܢ ܐܗܐ ܡܫܚܐ ܐܚܢܢ ܟܐ ܡܨܚ ܙܒܢܚ ܠܗ، 5 ܕܝܢܪ̈ܐ ܦܠܛܚ ܒܕܐܢܝ ܟܐ ܡܨܚ ܟܦܝܢ̈ܐ ܡܐܟܠܚ. ܒܐܡܪܐ ܟܦܝܢ̈ܐ ܗܪ ܒܬ ܗܘܝ ܥܡܘܟܘܢ، ܐܢܐ ܠܐ ܝܘܢ ܥܡܘܟܘܢ. Media ܗܘ ܡܢܕܝ ܕܩܕ ܐܚܢܢ ܣܢܝܩ̈ܐ ܝܘܚ ܝܠܗ. ܘܪܒܐ ܙܘܝܙܐ ܗܠ ܐܕܝܘܡ ܠܘܒܠܬܐ ܝܠܗ. ܟܐ ܡܨܢ ܗܘܐ ܐܗܐ ܙܘܝܙܐ ܝܗܒܢ ܗܘܐ ܠܗ ܩܐ ܪܒܐ ܡܣܟܢ̈ܐ ܕܝܢ. ܐܝܢܐ ܡܣܟܢ̈ܐ ܕܝܢ ܗܪ ܒܬ ܗܘܝ ܬܡܐ. ܠܐ ܟܬܪܐ ܕܝܝ ܠܐ ܫܪܝܐ ܗܘܐ ܠܗ. ܐܝܢܐ media ܟܐ ܡܨܐ ܟܬܪܐ ܫܪܝܐ ܠܗ. ܐܝܢܐ ܐܚܪܢܐ ܐܚܢܢ ܠܐ ܝܘܚ ܦܝܫܐ ܡܢ ܕܐܝܢ. ܟܠ ܣܢܝܩܘܬܐ ܕܗܘܝܐ ܝܠܗ، ܐܢ ܒܪܘܢܐ ܐܢ ܒܪܬܢ، ܓܘ ܕܐܢܝ ܐܬܪ̈ܘܬܐ ܝܠܗ، ܗܡܙܘܡܐ ܝܢܐ ܡܢܢ، ܬܠܝܦܘܢ ܥܒܕܐ ܝܢܐ، ܣܢܝܩܘܬܐ ܐܚܢܢ ܡܡܛܘܝܐ ܝܘܚ، ܠܐ ܝܘܚ ܥܘܕܪܢܝܐ. ܐܢܐ ܠܐ ܝܘܢ ܚܕ ܐܢܫܐ ܩܕ ܗܘܢ ܣܝܥܬܐ ܥܘܕܪܢܝܬܐ ܦܬܝܚܐ ܩܕ ܐܙܠܢ ܦܠܢ ܙܘܝܙܐ ܩܐ ܐܢܫ̈ܐ. ܐܝܢܐ ܥܕܢܐ ܕܒܚܙܝܐ ܝܘܚ ܣܢܝܩܘܬܐ ܟܣ ܚܕ ܒܪܘܢܐ ܒܪܬܐ ܕܐܘܡܬܢ، ܝܘܚ ܬܡܐ ܐܚܢܢ ܐܗܐ ܣܢܝܩܘܬܐ ܒܬ ܡܡܛܝܚ ܠܗ. ܒܣܡܐ ܓܢܘܟܘܢ. ܐܝ ܒܫܢܬܐ ܡܫܘܪܐ ܗܘܐ ܠܘܟܘܢ ܒܕܐܗܐ ܦܪܣܬܐ ܐܘܡܬܢܝܬܐ؟ ܫܢܬܐ ܘܝܘܡܐ ܘܝܪܚܐ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܟܠܗ 11 ܝܢܐ. ܠܐ ܡܕ ܡܓܪܕ ܗܘܐ ܠܗ، ܝܘܡܐ ܕ11، ܝܪܚܐ ܕ11 ܘܫܢܬܐ ܕ11. ܫܢܬܐ ܕ11، ܝܥܢܝ ܐܢܝ ܐܪܒܥܐ ܚܡܫܐ ܕܘܙ ܫܢ̈ܐ. ܚܡܫܐ ܫܢ̈ܐ، ܗܐ. ܕܘܙ ܚܡܫܐ ܫܢ̈ܐ. ܗܕܝܐ ܕܘܙ ܚܡܫܐ ܫܢ̈ܐ. ܗܘܝ ܒܪܝܟܐ ܚܡܫܐ ܫܢ̈ܐ. ܒܣܝܡܐ. ܗܕܝܐ ܟܡܐ ܝܘܡܢ̈ܐ ܐܚܪ̈ܢܐ ܒܬ ܗܘܝ ܠܢ ܚܕ ܡܘܓܟ ܬܢܝ ܬܘܚܪܢܐ ܥܠ ܕܗܝ ܚܡܫܐ ܫܢ̈ܐ. ܝܘܒܠ ܝܘܡ ܡܐ ܝܡܪܝ. ܡܪܐ ܒܨܦܝܝ. ܗܕܝܐ ܟܡܐ ܦܪ̈ܨܘܦܐ ܝܬܘܢ ܦܠܚܐ ܓܘ ܕܐܗܐ ܦܪܣܬܐ ܐܘܡܬܢܝܬܐ ܬܡܐ ܓܘ San Jose ܐܝܟܐ ܕܝܬܘܢ، ܗܪ ܓܘ ܩܢܛܪܘܢ ܕܝܘܟܘܢ؟ ܫܬܐܣܬܐ ܕmedia ܪܒܐ ܪܒܐ ܥܣܩܐ ܫܘܠܐ ܝܠܗ. ܗܝ ܥܣܩܘܬܐ ܒܘܫ ܚܝܠܢܬܐ ܒܘܫ ܟܬܘܢ ܓܘ ܕܘܢܝܐ ܝܠܗ ܚܕ media ܩܕ ܗܘܝܐ ܩܐ ܐܘܡܬܐ ܒܪܝܐ، ܪܒܐ ܪܒܐ ܟܬܘܢ ܝܠܗ. ܓܘ ܐܘܡܬܐ ܕܝܢ ܕܐܟܝ ܕܒܚܙܝܐ ܝܘܚ ܪܒܐ ܐܝܬܢ ܦܪ̈ܝܫܐ ܦܪ̈ܝܫܐ ܓܒ̈ܐ، ܦܪ̈ܝܫܐ ܥܕܬ̈ܐ، ܦܪ̈ܝܫܐ ܫܘܬܐܣ̈ܐ. ܐܗܐ ܡܘܝܬ ܠܗ ܚܕ ܦܘܠܩܐ ܒܝܠܢ، ܩܕ ܥܕܢܐ ܕܚܝܠܐ ܕmedia ܒܢܦܠܐ ܝܠܗ ܓܘ ܐܝܕܐ ܕܚܕ ܡܢܗ، ܩܕ ܩܛܝܐ ܗܘܐ ܓܘ ܡܚܐ ܓܘ ܪܫ ܕܗܘ ܐܚܪܢܐ. ܐܗܐ ܡܢܕܝ ܐܢܐ ܪܒܐ ܪܒܐ ܓܘܪܒ ܠܝ ܩܕ contain ܥܒܕܢ ܚܕ ܡܢܗ، ܩܕ ܐܗܐ ܡܢܕܝ ܠܐ ܩܘܡ ܓܘ ܕܐܗܐ ܦܪܣܬܐ ܐܘܡܬܢܝܬܐ ܩܕ ܐܚܢܢ ܫܬܘܣܐ ܝܘܚ. ܠܐ ܝܘܢ ܒܥܝܐ ܚܕ ܚܝܠܐ ܝܗܒܢ ܒܐܝܕܐ ܕܐܗܐ ܓܒܐ ܡܚܐ ܓܘ ܪܫ ܕܗܘ ܓܒܐ ܐܚܪܢܐ. ܝܢ ܐܗܐ ܥܕܬܐ ܡܚܝܐ ܓܘ ܪܫ ܕܗܝ ܥܕܬܐ ܐܚܪܬܐ. ܝܢ ܐܗܐ ܫܘܬܐܣܐ ܡܚܐ ܓܘ ܪܫ ܕܗܘ ܫܘܬܐܣܐ ܐܚܪܢܐ. ܪܒܐ ܓܘܪܒ ܠܗܘܢ ܡܢ ܓܒܢ̈ܐ، ܓܘܪܒ ܠܗܘܢ ܩܕ ܡܨܝ ܥܒܪܝ ܓܘ ܕܐܗܐ ܫܘܬܐܣܐ، ܩܕ ܡܨܝ ܗܘܝ ܠܗܘܢ ܗܘ ܚܝܠܐ ܕmedia ܩܕ ܡܨܝ ܡܚܝ ܚܕ ܩܐ ܕܗܘ ܐܚܪܢܐ. ܐܝܢܐ ܐܢܐ ܠܐ ܫܒܝܩ ܠܝ ܐܗܐ ܡܢܕܝ ܒܪܐ، ܘܪܒܐ ܩܡ ܦܠܫ̈ܐ ܐܚܪ̈ܢܐ، ܪܒܐ ܩܡ ܟܪܒܐ ܐܚܪ̈ܢܐ ܐܢܐ ܕܒܝܩܐ ܝܘܢ. ܥܕܬ̈ܐ ܐܚܪ̈ܢܐ ܒܝܢܐ ܦܪܫܝ ܡܘܝܕܠܐ، ܒܝܢܐ ܟܘܪܬ ܠܒܠܝ ܚܕ ܩܐ ܕܗܘ ܐܚܪܢܐ، ܐܬܝܐ ܝܢܐ ܩܕ ܡܨܝ ܥܒܪܝ ܬܡܐ، ܐܢܐ ܐܘܪܚܐ ܕܒܝܩܐ ܝܘܢ، ܐܡܝܪܢ ܠܐ ܫܒܩܢ. ܐܗܐ ܦܘܠܩܐ ܠܐ ܓܪܓ ܗܘܐ ܓܘܘܟܘܢ، ܕܘܪܘܢ ܥܠ ܐܘܝܕܠܐ ܘܐܗܐ ܡܢܕܝ ܨܦܝܡܘܢ ܠܗ ܓܘ ܒܝܬܐ ܕܓܢܘܟܘܢ. ܠܐ ܝܘܚ ܒܥܝܐ media ܡܬܚ ܠܗ ܬܡܐ ܩܕ ܡܝܬܝܐ ܐܗܐ ܦܘܠܩܐ ܓܘ ܐܘܡܬܐ ܕܝܢ، ܐܚܢܢ ܠܐ ܝܘܚ ܣܢܝܩܐ ܕܦܘܠܩܐ. ܘܓܒ̈ܐ ܐܚܪ̈ܢܐ ܩܕ ܗܘܝܐ ܝܢܐ ܓܘ ܦܘܠܩܐ ܒܐܬܝܐ ܝܢܐ ܗܝܪܬܐ ܫܩܠܝ ܩܕ ܗܘܝ ܠܗܘܢ ܚܝܠܐ ܒܘܫ ܙܘܕܐ، ܐܚܪܢܐ ܐܢܝ ܕܐ ܐܚܢܢ ܡܕܘܪܐ ܝܘܚ ܫܘܦܐ ܩܕ ܐܙܠܝ، ܠܐ ܦܘܠܩܐ ܙܝܕܝ ܓܘ ܐܘܡܬܢ. ܐܚܢܢ ܒܣ ܦܘܠܩܐ ܐܝܬܢ ܓܘܢ. ܗܕܟ ܐܚܪܢܐ. ܪܒܐ ܟܬܘܢ ܝܗܘܐ. ܫܬܐܣܬܐ ܪܒܐ ܟܬܘܢ ܝܠܗ. ܡܫܟܚܬܐ ܕܓܘܢܩ̈ܐ ܝܢ ܚܡܬ̈ܐ ܕܩܕ ܒܠܒܐ ܕܟܝܐ ܒܥܝ ܦܠܚܝ ܩܐ ܐܘܡܬܐ. ܠܐ ܗܘܝ ܒܓܪܫܐ ܠܓܒܐ ܕܚܕ ܓܒܐ، ܠܐ ܗܘܝ ܒܓܪܫܐ ܠܓܒܐ ܕܚܕ ܗܝܡܢܘܬܐ. ܐܢ ܪܒܐ ܟܬܘܢ ܝܠܗ ܡܫܟܚܬܐ، ܘܐܢܐ ܡܪܐ ܕܐܩܒܠ ܝܘܢ ܗܘܐ ܡܘܫܟܚܢ، ܐܢ ܒܢܘܢ̈ܢ ܒܢܬܢ ܩܕ ܐܕܝܐ ܦܠܚܢܐ ܩܘܪܒܐ ܕܘܙܘܬܐ ܕܗܘܚ 10 ܓܢܬ̈ܐ ܟܠܢ ܥܠ ܚܕܕܐ. ܐܠܗܐ ܡܗܝܪܘܟܘܢ. ܐܚܟܝ ܓܘ AMB، ܐܝܢܐ ܐܝܬܠܢ ܓܘܢܩ̈ܐ ܚܡܬ̈ܐ ܕܦܠܚܢܐ ܓܘ ܐܬܪܐ، ܐܝܬܠܢ ܓܘ ܫܝܟܓܘ، ܐܝܬܠܢ ܓܘ ܠܘܣ ܐܢܓܠܣ، ܐܝܬܠܢ ܓܘ ܪܒܐ ܡܕܝܢܬ̈ܐ ܩܕ ܦܠܚܢܐ ܝܠ̈ܐ ܕܝܢ، ܐܝܢܐ ܒܕܐܗܐ ܦܨܠܐ ܦܪܝܫܐ ܡܘܕܝ ܝܠܗ. ܘܡܕܟܪܘܟܘܢ ܡܢ ܩܕܡ ܥܕܢܐ ܩܕ ܡܓܘܫܬܐ ܕܝܘܕܥܐ ܠܐ ܝܠܗ ܗܕܟܐ ܦܫܝܛܐ، ܫܘܠܐ ܪܒܐ ܦܝܫܐ ܝܠܗ ܒܪܒܐ ܐܘܪ̈ܚܬܐ ܘܪܒܐ ܓܒܢ̈ܐ. ܘܚܕ ܡܢܗ ܚܕ ܐܘܡܬܐ ܕܝܢ، ܩܕ ܠܝܬܠܢ ܐܬܪܐ ܕܓܢܢ، ܠܫܢܢ، ܕܐܟܝ ܡܬܥܣܩܘܬܐ ܝܬܘܢ ܚܙܝܐ ܡܢ ܓܒܐ ܕܠܫܢܐ؟ ܠܫܢܐ ܚܕ ܥܣܩܘܬܐ ܪܒܐ ܓܘܪܬܐ ܝܠܗ. ܐܝܢܐ ܐܚܢܢ ܓܪܘܒܐ ܝܘܚ ܠܐ ܬܚܡܢܚ ܥܠ ܕܐܗܐ ܕܘܙܘܬܐ، ܥܠ ܕܐܗܐ ܥܣܩܘܬܐ. ܐܚܢܢ ܐܝܬܠܢ ܠܗܙܐ ܦܪܝܫܐ ܦܪܝܫܐ. ܐܝܬܠܢ ܡܪ̈ܘܝܐ، ܐܝܬܠܢ ܡܕܢܚܝ̈ܐ، ܐܝܬܠܢ ܡܘܬ̈ܐ ܦܪܝܫܐ ܦܪܝܫܐ، ܐܝܬܠܗܘܢ dialect ܦܪܝܫܬܐ. ܓܪܘܒܐ ܝܘܚ ܡܢ ܟܠ ܡܦܠܚܚ، ܙܡܪ̈ܝܬܐ ܡܢ ܟܠ ܚܕ ܠܗܙܐ ܡܦܠܘܚܐ ܝܘܚ، ܩܕ ܢܬܢ ܝܠܦܐ ܚܕ ܒܕܗܘ ܐܚܪܢܐ. ܡܢ ܠܗܙܐ ܟܠܕܝܐ، ܠܗܙܐ ܛܘܝܪܢܐ، ܕܫܬܐ ܘܟܠ ܚܕ ܦܨܠܐ ܐܚܢܢ، ܠܗܙܐ ܕܐܘܪܡܝ ܐܝܬܠܢ، ܒܚܙܝܐ ܝܘܚ ܐܚܢܢ ܦܪܝܫܐ ܦܪܝܫܐ ܠܗܙܐ ܩܕ ܐܝܬܢ. ܡܢ ܟܠ ܚܕ ܡܢܕܝ ܡܬܘܝܐ ܝܘܚ ܩܕ ܢܬܝܬܢ ܟܠܢ ܫܡܥܝ. ܒܣ ܐܝܬ ܚܕ ܡܢܕܝ ܐܚܪܢܐ ܒܘܬ ܠܫܢܐ، ܠܐ ܥܙܐ ܚܕ ܡܢܕܝ ܝܠܗ ܡܕܟܪܘܟܘܢ، ܘܒܚܝܠܐ ܕܐܢܐ ܟܠܗ ܒܬ ܫܪܝ ܐܢܐ ܥܣܩܘܬܐ. ܠܫܢܢ ܡܠܝܢܐ ܝܠܗ ܩܐ ܕܝܠܗ ܛܒ̈ܐ، ܐܢ ܕܝܢܐ ܚܘܪܙܐ ܦܪܝܫܐ ܕܝܬܘܢ ܡܩܪܘܒܐ ܠܗ، ܐܝܬܠܢ ܐܘ، ܝܥܢܝ، ܫܘܝܐ ܥܠܝܐ ܕܠܫܢܐ ܕܝܠܗ ܡܠܝܢܐ ܩܕ ܡܪܚܛܬܐ ܕܐܢܝ ܚܘܪܙܐ؟ ܝܢ ܚܙܝܐ ܝܬܘܢ ܥܣܩܘܝܬ̈ܐ؟ ܥܣܩܘܝܬ̈ܐ ܐܝܬܠܢ، ܐܝܬܠܢ ܪ̈ܒܝܐ ܩܕ ܚܕܟܡܐ ܥܠ ܕܐܗܐ ܡܢܕܝ ܗܝܘܪܢ ܝܢܐ. ܠܫܢܢ ܝܠܗ ܚܕ ܠܫܢܐ ܪܘܝܚܐ. ܚܕ ܠܫܢܐ ܡܠܝܐ ܘܚܕ ܠܫܢܐ ܕܘܙܘܬܐ، ܡܪܬ، ܪܒܐ ܥܬܝܪܐ ܝܠܗ. ܥܬܝܪܐ ܝܠܗ ܪܒܐ. ܐܚܟܝ ܐܚܢܢ، ܐܢܐ ܓܢܝ ܦܪܨܘܦܐܝܬ ܠܐ ܝܘܢ ܡܗܝܪܐ ܒܠܫܢܐ ܕܓܢܢ، ܘܒܟܬܝܒܬܐ ܠܐ ܝܘܢ ܡܗܝܪܐ. ܠܐ، ܐܚܢܢ ܒܨܘܪܐ ܕܓܘܢ ܡܗܝܪܐ. ܐܝܕܐ، ܥܠܬܐ ܡܕܪܫܝܬܐ ܠܐ ܝܠܗ ܗܘܝܢ، ܩܕ ܠܐ ܟܬܝܒܐ ܒܚܕ ܫܘܦܐ. ܐܢܐ ܕܐ ܟܠ ܫܢ̈ܐ ܕܚܝܝ ܗܘܝܢ ܦܘܠܚܢܐ، ܩܕ ܡܛܢ ܥܠ ܕܗܘ ܕܪܓܐ ܩܕ ܡܨܢ ܩܐ ܐܘܡܬܝ ܐܢܐ ܗܝܪܢ. ܠܐ ܡܨܢ ܗܘܐ ܝܬܒܢ ܗܘܐ ܘܗܘܢ ܗܘܐ ܡܗܝܪܐ ܒܕܐܗܐ ܠܫܢܐ، ܒܟܬܝܒܬܐ ܝܢ ܒܗܡܙܡܬܐ. ܥܕܢܝ ܓܪܓ ܡܬܒܢ ܗܘܐ ܠܗ ܥܠ ܥܕܢܐ ܩܕ ܡܨܢ ܗܘܐ ܙܘܙ̈ܐ ܦܠܛܢ ܗܘܐ. ܗܕܟ ܝܠܗ. ܒܕܐܗܐ ܦܨܠܐ. ܐܚܘܢܐ ܝܩܝܪܐ ܪܒܝ ܢܝܢܘܣ، ܗܡܢ ܒܥܝܢ ܗܘܐ ܕܐܬܘܢ ܗܘܐ ܡܢܘܟ ܒܣܥܬ̈ܐ، ܣܒܒ ܒܘܩܪܐ ܒܓܪܫܐ ܝܠܗ ܒܘܩܪܐ، ܝܕܥܢ ܥܕܢܘܟܘܢ ܥܝܩܬܐ ܝܠܗ، ܐܬܝܘܬܘܢ ܟܟܝܚ̈ܐ ܘܒܬ ܐܙܠܝܬܘܢ. ܐܕܝܐ ܒܛܥܢܢ ܪܒܐ ܪܒܐ ܡܢܬܐ، ܘܕܩܡ ܥܒܕ ܠܢ ܐܗܐ ܐܦܬܐ، ܬܦܩܚ ܗܘܐ ܒܝܘܟ ܐܦܢ ܩܐ ܚܕ ܥܕܢܐ ܟܪܝܬܐ، ܒܚܝܠܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܒܬ ܗܘܐ ܠܢ ܥܕܢܐ ܝܪܝܟܬܐ، ܒܬ ܗܘܐ ܠܢ ܒܘܩܪ̈ܐ ܪܒܐ. ܘܚܕܘܬܐ ܓܘܪܬܐ ܝܠܗ ܚܙܝܬܘܟܘܢ ܠܐܟܐ، ܗܕܪܬܘܟܘܢ ܠܐܟܐ ܓܘ ܕܐܝܐ convention ܕܝܢ، ܓܘ ܕܐܗܐ ܠܘܡܕܐ. ܘܪܒܐ ܐܝܩܪܐ ܝܠܗ ܓܘܪܐ ܩܕ ܐܚܬܘܢ ܦܠܚܐ ܝܬܘܢ ܥܡ Assyria TV، ܬܪܘܝܟܘܢ ܚܕ ܓܘܫܡܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܣ ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܩܐ ܦܪ̈ܓܢܢ، ܦܪ̈ܓܢܐ ܕܐܦܬ ܕܗܓܝܢܐ ܐܬܘܪܝܐ؟ ܡܝܩܪܐ ܣܡܝܪ، ܕܘܙܘܬܐ ܥܒܕ ܐܢܬ ܒܣܝܡܐ ܩܕ ܐܗܐ ܢܘܩܙܐ ܕܗܪ ܐܕܝܐ ܡܘܝܐ ܠܘܟ، ܕܐܟܝ ܕܐܡܪܬ، AMB ܘAssyria TV. ܐܚܢܢ ܐܗܐ ܗܝܡܢܘܬܢ ܝܠܗ. ܟܠܢ ܓܪܓ ܗܘܚ ܒܚܕ ܠܒܐ ܦܘܠܚܢܐ، ܘܟܠ ܚܕ ܗܘܐ ܒܨܦܝܘܬܐ ܦܘܠܚܢܐ. ܕܐܟܝ ܕAssyria TV ܦܘܠܚܢܐ ܝܠܗ، ܐܚܢܢ ܠܝܬܠܢ ܗܝܟ ܚܕ ܦܨܠܐ، borders، ܐܝܟ ܬܚܘܒܐ ܠܝܬܢ ܒܝܠܢ. ܟܘܡܐ ܕܐܝܬܠܢ ܕAssyria TV ܝܠܗ، ܟܘܡܐ ܕAssyria TV ܐܝܬܠܗ ܐܕܝܢ ܝܠܗ. ܒܕܐܗܐ ܦܨܠܐ ܗܝܟ ܚܕ ܬܚܘܒܐ ܠܝܬܢ ܒܝܠܢ، ܘܐܗܐ ܚܕ ܕܘܙܘܬܐ ܘܠܝܬܐ ܝܗܘܐ ܩܐ ܕܝܢ. ܐܬܚ ܗܘܐ ܠܐܟܐ ܘܐܗܐ confederation ܩܕ ܠܐܟܐ ܗܘܐ ܠܗ ܓܘ ܣܘܝܕܢ، ܚܕ ܚܕܘܬܐ ܓܘܪܬܐ ܗܘܐ ܐܝ ܩܕܡܝܬܐ، ܘܐܚܪܢܐ ܐܬܐ ܠܢ ܗܡ cover ܥܒܕܚ ܗܘܐ ܠܗ، ܗܡ ܙܐ ܓܢܢ ܒܥܝܢܐ ܕܓܢܢ ܚܙܚ ܡܢܬܝܬܐ ܩܕ ܐܗܐ ܐܘܡܬܐ ܡܢܬܘܝܐ ܝܠܗ، ܘܫܘܬܐܣ̈ܐ ܐܘܡܬܢܝ̈ܐ ܒܘܫ ܡܨܝ ܚܝܠܢܝ. ܒܣܝܡܐ ܡܢܕܪܫ، ܒܣܝܡܐ ܪܒܐ ܪܒܐ ܐܬܐ ܠܘܟܘܢ ܘܚܕܘܬܐ ܓܘܪܬܐ ܘܐܝܩܪܐ ܓܘܪܐ ܝܠܗ. ܒܣܝܡܐ، ܒܣܝܡܐ ܪܒܐ. ܪܒܐ ܒܣܝܡܐ. ܦܘܫ ܒܫܝܢܐ. ܦܘܫ ܒܫܝܢܐ.